ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ ܬܪܥܣܝܪܝܐ ܣܦܪܝܐ، ܕܪܫܐ 19. ܕܐܬ ܚܙܚ ܐܟܐ ܐܝܬܠܢ ܡܠܘܐܐ ܚܕܬܐ ܝܠܗ ܫܘܥܡܪܐ ܦܪܢܣܝܐ ܠܡܥܪܒܐ ܥܪܒܝܐ، ܥܘܙܝܐ ܕܥܡܐ ܥܪܒܝܐ. ܕܐܬ ܚܙܚ ܕܐܟܝ ܗܘܐ ܩܕܡܝܐ، ܕܐܟܝ ܝܠܗ ܐܬܝܐ ܝܢܐ ܦܪܢܣܝ̈ܐ ܟܒܝܫܐ ܠجزائر. ܫܘܥܡܪܐ ܦܪܢܣܝܐ ܐܡܪܐ ܐܝܬ ܗܘܐ ܠܗ ܪܒܐ زعاف، ܐܝܬ ܗܘܐ ܠܗ ܪܒܐ دوافع ܩܕ ܟܒܫܝ ܗܘܘ جزائر ܒܫܢܬܐ ܕܟܡܐ؟ ܒܫܢܬܐ ܕ1830. ܚܙܚ ܡܘܕܝ ܝܢܐ ܐܢܝ دوافع ܕܝܗ. ܡܢܕܝ ܩܕܡܝܐ ܝܗܘܐ ܫܘܦܐ جغرافيا واستراتيجيا ܕجزائر، ܐܝܟܐ ܕܩܡ ܗܙܪ ܗܘܐ ܩܐ ܛܘܦܐ ܦܪܢܣܝܐ ܚܕܐ قاعدة ܩܕ ܡܨܝ ܗܘܐ ܡܫܠܛܢܝ ܗܘܐ ܥܠ ܝܡܐ ܡܨܥܝܐ. ܐܝܘ ܐܘ ܝܗܘܐ نقطة ܩܕܡܝܐ. ܡܢܕܝ ܬܪܝ، جزائر ܝܠܗ ܚܕܐ ܐܘܚܕܢܘܬܐ ܪܒܐ ܪܘܝܚܬܐ ܝܠܗ، ܝܠܗ ܓܘܪ، دولة واسعة. ܦܐ ܥܘܬܪܐ، موارد ܓܘܗ ܕܝܗ ܝܗܘܐ ܪܒܐ. ܦܐ ܐܘܦ ܗܘ ܝܗܘܐ ܚܕ ܥܒܘܕܐ ܕܝܗܘܐ ܫܩܠܐ ܠܗ ܦܪܢܣܐ ܩܕ ܩܡܝ ܗܘܐ ܟܒܫܬܐ ܕجزائر. ܗܪ ܗܕܟ ܐܚܪܢܐ ܐܝܬ ܗܘܐ ܥܒܘܕ̈ܐ ܐܚܪ̈ܢܐ ܐܣܝܪ̈ܐ ܒܐܝܟܢܝܘܬܐ ܓܘܝܬܐ ܕܦܪܢܣܐ ܒܝܬܐ. ܝܥܢܝ ܐܘܦ ܦܪܢܣܐ ܒܓܢܗ ܕܝܗ ܐܝܬ ܗܘܐ ܠܗ مشاكل داخلية، خاصة ܒܬܪ ܕܡܪܐ ܡܛܘܠܩܐ ܗܘܐ ܠܗ ܦܪܢܣܐ ܐܡܦܪܛܘܪܘܬܐ ܫܘܥܡܪܝܬܐ. ܝܥܢܝ ܒܡܬܚܐ ܕܩܪܓܐ ܕܢܦܘܠܝܘܢܝ̈ܐ، ܟܠܗ ܐܢ ܡܫܥܡܪ̈ܝܬܐ ܦܪܢܣܝ̈ܐ ܝܗܘܐ ܚܣܪ ܠܗ. ܗܪ ܗܕܟ ܩܕ ܫܒܝܩܬܐ ܝܠܗ ܩܐ ܒܪܝܛܢܝܐ ܚܕܟܡܐ ܡܢ مستعمرات ܕܝܗ. ܕܐܬܚ ܚܙܚ ܡܘܕܝ ܝܗܘܐ سبب، ܡܘܕܝ ܝܗܘܐ ܥܠܬܐ ܕܟܒܫܬܐ ܕܐܢܐ ܦܪܢܣܝ̈ܐ ܠجزائر. ܐܝܬ ܗܘܐ ܠܢ ܚܕ ܓܕܫܐ ܝܢ ܐܡܪܝ ܗܘܐ ܠܗ حادثة المروحة. ܐܡܪܐ ܩܕ ܝܕܥܝ ܗܘܘ ܩܕ ܦܪܢܣܐ ܝܗܘܐ ܝܗܒܬܐ ܙܘܙ̈ܐ ܒܕܢܐ ܩܐ جزائر. ܘܟܦܝܫܐ ܝܗܘܐ ܬܡܐ ܣܒܒ ܡܘ؟ ܣܒܒ جزائر ܝܗܘܐ ܙܒܝܢܬܐ ܚܕ، ܝܥܢܝ ܚܕ ܡܨܬ ܐܡܪܚ ܕܟܡܝܘܬܐ ܕܩܡܚܐ، ܘܝܗܘܐ ܪܒܐ ܕܢܢܐ، ܝܥܢܝ ܦܪܢܣܐ ܛܠܒܝ ܗܘܘ ܙܘܙ̈ܐ ܩܐ جزائر. جزائر ܠܐ ܝܠܗ ܡܨܝܐ ܦܪܝܐ ܠܗ ܐܢܐ ܙܘܙ̈ܐ ܩܐ ܪܒܐ ܫܢ̈ܐ. ܘܒܪܝܐ ܝܠܗ ܫܪܢ ܒܝܠ ܕܐܢܝ، ܒܝܠ ܐܠܕܝ ܚܣܝܢ. ܙܐ ܐܟܐ ܚܙܚ ܕܝ ܘܚܙܚ ܒܝ ܪܒܐ. ܕܝ ܝܠܗ لقب الحاكم ܓܘ جزائر، ܒܝ ܚܪܬܐ ܝܠܗ لقب الحاكم ܓܘ تونس. ܚܙܚ. ܝܥܢܝ ܐܡܝܪܢ ܕܝ ܝܠܗ لقب الحاكم ܝܢ ܫܠܝܛܐ ܓܘ جزائر، ܘܒܝ ܝܠܗ لقب ܝܢ ܟܘܢܝܐ ܕܫܠܝܛܐ ܓܘ تونس. ܦܐ ܒܪܝܐ ܝܠܗ ܚܕ ܫܪܢ ܝܢ ܚܕ ܓܘܕܠܐ، ܚܕ ܕܘܪܫܐ ܒܝܠ ܕܝ ܚܣܝܢ ܕܝܗܘܐ ܫܠܝܛܐ ܕجزائر، ܘقنصل ܦܪܢܣܝܐ ܕܐܘܠ، ܩܝܡܐ ܝܠܗ ܓܘܗ ܐܘܐ ܕܝ ܚܣܝܢ ܡܚܝܠܐ ܝܠܗ ܐܝܐ مروحة، ܐܝܐ ܕܥܒܕܝ ܦܘܚܐ ܓܘ، ܕܗܘܐ ܓܘ ܐܝܕܗ ܡܢ ܟܪܒܗ ܓܘ ܦܬܐ ܕܕܐܘܠ. ܦܐ ܕܐܘܠ ܚܫܒ ܠܗ ܐܝܐ ܝܗܘܐ ܚܕܐ إهانة ܛܠܐ ܕܝܗ ܘإهانة ܩܐ ܦܪܢܣܝ̈ܐ. ܦܐ ܦܪܢܣܝ̈ܐ ܡܫܘܪܝܐ ܝܠܗ ܡܣܛܘܝܐ قوات ܓܘ جزائر ܒܦܩܘܕܘܬܐ ܕمارشال بورمون. ܐܘܐ مارشال بورمون ܐܢܝ ܝܠܗ، ܝܗܘܐ وزير ܕܩܪܒܐ ܕܦܪܢܣܐ، ܝܗܘܐ وزير الحرب ܠܦܪܢܣܐ، ܡܨܝܐ ܝܠܗ ܡܢ ܟܒܫܬܐ ܕܦܢܝܬܐ ܡܪܙܝܐ ܕجزائر ܒܫܢܬܐ ܕܟܡܐ؟ ܒܫܢܬܐ ܕ1830. ܐܝܢܐ ܐܬܚ ܚܙܚ ܙܘܥܐ ܕܥܘܙܝܐ ܥܪܒܝܐ ܓܘ جزائر ܟܡܐ مراحل ܝܠܗ ܥܒܝܪܐ؟ ܥܒܝܪܐ ܝܠܗ ܒܬܠܬܐ مراحل. ܕܐܬܚ ܚܙܚ مرحلة الأولى ܐܡܪܝ ܗܘܐ ܠܗ ܡܬܚܐ ܒܟܝܪܐ، ܝܥܢܝ الفترة المبكرة. ܝܗܘܐ ܡܬܚܐ ܝܥܢܝ ܕܝܠܗ ܥܒܝܪܐ ܡܢ 1830 ܗܠ 1832. ܗܝ ܥܕܢܐ ܡܘܕܝ ܝܠܗ ܥܒܝܕܐ ܦܪܢܣܝ̈ܐ؟ ܓܪܘܒܐ ܝܗܘܐ ܩܕ ܐܢܐ ܪ̈ܫܢܐ ܫܪ̈ܘܬܐ ܥܪ̈ܒܝܐ ܟܠܗ، ܝܥܢܝ ܓܪܫܝ ܗܘܘ ܠܗ ܠܓܒܝܗܝ، ܘܩܕ ܡܘܕܝ ܗܘܘ، ܝܥܢܝ ܩܕ ܥܒܕܝ ܗܘܘ اعتراف بسيادة ܕܦܪܢܣܐ. ܐܠܐ ܐܡܪܐ ܝܠܗ ܠܐ ܫܦܝܠ ܠܗ، ܝܥܢܝ ܦܚܠܬܐ ܠܐ ܡܘܢܬܐ ܠܗ ܫܦܝܠ ܠܗ ܗܘ ܡܢܕܝ ܕܗܘܐ ܩܝܡܐ ܒܦܪܢܣܐ، ܘܡܩܘܒܠܐ ܝܠܗ ܥܘܙܝܐ ܚܝܠܢܐ. ܐܝܬ ܗܘܐ ܠܢ ܡܬܚܐ ܬܪܝܢܐ، ܝܗܘܐ ܡܬܚܐ ܕܝܠܗ ܓܠܝܐ ܓܘܗ ܐܡܝܪܘܬܐ ܦܪܨܘܦܘܬܐ، شخصية ܕܚܕ ܐܡܝܪܐ ܪܒܐ ܡܫܡܗܐ، ܡܘܕܝ ܫܡܗ؟ ܝܗܘܐ عبد القادر جزائري. ܐܘ ܥܒܝܕܐ ܝܠܗ ܦܩܘܕܘܬܐ، ܥܒܝܕܐ ܝܠܗ قيادة ܕܐܝܐ حركة المقاومة ܗܠ ܫܢܬܐ ܕܟܡܐ؟ ܗܠ 1847. ܝܥܢܝ ܡܢ 32 ܗܠ 1847 تقريبا 15 ܫܢ̈ܐ ܩܝܡܐ ܝܠܗ ܐܘܐ عبد القادر جزائري ܥܒܝܕܐ ܝܠܗ ܥܘܙܝܐ ܕܪܩܘܒܠ ܦܪܢܣܝ̈ܐ. ܕܐܬܚ ܚܙܚ ܐܘ عبد القادر جزائري ܥܒܝܕܐ ܝܠܗ ܡܕܝܢܬܐ ܕمعسكر ܓܘ جزائر ܐܪܫܟܝܬܐ ܐܠܗ، ܘܟܠܗ ܫܪ̈ܘܬܐ، ܝܥܢܝ ܟܠܗ ܐܢܐ قبائل ܡܟܘܦܫ ܠܗ ܠܗ ܟܢ ܟܪ̈ܐ ܕܝܗ، ܘܥܒܝܕ ܠܗ ܐܠܗ ܐܡܝܪܐ، ܝܗܘܐ ܓܘ 24 ܡܢ ܥܘܡܪܗ، ܝܥܢܝ ܕܝ ܦܝܫܐ ܐܡܝܪܐ ܐܘܐ عبد القادر جزائري ܟܡܐ ܫܢ̈ܐ ܕܝܗ؟ ܝܗܘܐ 24 ܫܢ̈ܐ. ܛܘܪܣܐ ܝܠܗ عبد القادر جزائري ܚܕ ܓܝܣܐ ܪܒܐ ܡܛܘܟܣܐ، ܡܨܝܐ ܝܠܗ ܐܘܐ ܓܝܣܐ ܕعبد القادر جزائري ܡܚܪܪܐ ܬܪܝ ܬܘܠܬܐ ܕܐܪܥܬܐ ܕجزائر. ܘܪܒܐ ܓܗ̈ܐ ܐܡܪܐ ܝܠܗ، ܪܒܐ ܓܗ̈ܐ ܐܘ أمير عبد القادر جزائري ܥܒܕ ܗܘܐ هدنة ܡܢ ܦܪܢܣܝ̈ܐ، ܝܥܢܝ ܡܟܠܐ ܗܘܐ ܠܗ ܩܪܒܐ ܡܢܗ. ܡܘܕܝ ܢܝܫܐ ܕܝܗ ܡܢ ܕܐܝܐ هدنة ܕܥܒܕ ܗܘܐ ܠܗ؟ ܣܒܒ ܩܝܡ ܗܘܐ ܡܐܟ ܕܐܡܪܝ ܩܢܝܐ ܥܕܢܐ، ܩܕ ܡܘ؟ ܩܕ ܩܝܡ ܗܘܐ تسليح جيش ܕܝܗ، ܗܪ ܗܕܟ ܡܨܐ ܗܘܐ ܩܕ ܡܡܛܐ ܗܘܐ ܩܠܐ ܕܥܡܐ ܓܙܐܝܪܝܐ ܩܐ ܐܘܚܕܢܘܬܐ ܪ̈ܘܐ. ܒܐܡܪܐ ܒܬܪ ܠܐ ܡܨܐ ܠܗ ܦܪܢܣܝ̈ܐ ܒܬܪ ܪܒܐ ܫܠܛܢ ܠܗ ܥܠ ܓܙܐܝܪ̈ܝܐ، ܡܘܠܝܨ ܠܗ ܣܙܓܪܬܐ ܥܠ ܕܘܝܘܬܐ. ܦܝܫܐ ܝܠܗ ܩܛܝܪܬܐ ܕܘܝܘܬܐ ܒܝܠ عبد القادر الجزائري ܘܦܪܢܣܝ̈ܐ، ܦܝܫܐ ܩܪܝܬܐ ܐܘܝܘܬܐ ܕܬܦܬܐ. ܝܠܗ ܐܘܝܘܬܐ ܕܦܝܫ ܠܗ ܩܛܝܪܬܐ ܐܡܝܪܢ ܒܝܠ عبد القادر ܓܙܐܝܪܝܐ ܘܦܪܢܣܝ̈ܐ ܒܫܢܬܐ ܕܟܡܐ؟ ܦܝܫܐ ܝܠܗ ܩܛܝܪܬܐ ܐܝܐ ܐܘܝܘܬܐ ܒܫܢܬܐ ܕ1845. ܒܘܬ ܐܗܐ ܐܘܝܘܬܐ ܐܡܪܐ ܝܠܗ ܫܒܝܩ ܠܗ ܓܙܐܝܪ، ܒܘܬ ܐܗܐ ܐܘܝܘܬܐ ܫܒܝܩ ܠܗ ܓܙܐܝܪ ܚܕܟܡܐ ܡܕܝܢܬ̈ܐ ܕܘܗܪܢ، ܒܘܬ ܐܗܐ ܐܘܝܘܬܐ ܫܒܝܩ ܠܗ ܓܙܐܝܪ ܡܕܝܢܬ̈ܐ ܕܘܗܪܢ ܘܓܙܐܝܪ ܘܚܪܝܙܢ ܠܦܪܢܣܐ، ܘܦܝܫ ܠܗ ܒܝܫܢ̈ܐ ܕܩܠܝܡܐ ܒܐܝܕܬ̈ܐ ܕعبد القادر، ܕܐܡܝܪܢ ܕܗܘܐ ܬܪܝ ܬܘܠܬܐ ܕܐܪܥܬܐ ܓܙܐܝܪ. ܝܥܢܝ ܐܡܝܪܢ ܩܕ ܓܙܐܝܪ ܝܗܒܐ ܝܠܗ ܘܗܪܢ ܘܓܙܐܝܪ ܘܡܕܝܢܬܐ ܕܚܪܝܙܢ ܬܐ ܦܪܢܣܐ ܘمناطق ܐܚܪ̈ܢܐ ܦܝܫܐ ܝܠܗ ܒܐܝܕܬ̈ܐ. ܒܬܪ ܡܝܕܥܬܐ ܕܫܘܠܛܢܐ ܚܕܬܐ ܓܘ ܦܪܢܣܐ، ܛܠܒܐ ܝܠܗ ܫܘܠܛܢܐ ܚܕܬܐ ܟܒܫܬܐ ܟܠܢܝܬܐ ܕܓܙܐܝܪ. ܝܥܢܝ ܟܕ ܐܬܝܐ ܫܘܠܛܢܐ ܚܕܬܐ ܓܘ ܦܪܢܣܐ ܒܥܝ ܗܘܐ ܟܠܗ ܓܙܐܝܪ ܟܒܫܝ ܗܘܐ ܠܗ، ܦܡܫܕܘܪܐ ܝܠܗ ܚܕ ܓܝܣܐ ܪܒܐ ܚܝܠܢܐ ܩܕ ܡܫܠܛܢ ܗܘܐ ܥܠ معسكر ܕܐܡܝܪܢ ܕܝܗܘܐ قاعدة ܕعبد القادر ܓܙܐܝܪܝܐ. ܘܒܬܪ ܩܝܡ ܠܗ ܦܪܢܣܝ̈ܐ ܡܢ ܕܐܟܝ ܡܘܠܝܨ ܠܗ عبد القادر، ܐܝܓܗ ܕܝܠܗ ܩܝܡܐ ܗܝܟ ܠܐ ܙܝܠܐ، ܙܝܠܐ ܝܠܗ عبد القادر ܓܙܐܝܪܝܐ ܩܐ مغرب، ܐܠܐ ܫܠܝܛܘܝܬ̈ܐ ܡܓܪܒܝ̈ܐ ܙܕܥܝܐ ܗܘܘ ܩܕ ܩܒܠܝ ܗܘܘ ܠܗ. ܬܐ ܡܘܕܝ؟ ܣܒܒ ܐܡܪܐ ܝܠܗ ܒܘܬ ܐܘܝܘܬܐ ܕܫܠܡܐ ܓܘ ܛܢܓܐ، ܝܥܢܝ ܥܒܝܕܐ ܐܘܝܘܬܐ ܕܛܢܓܐ. ܐܝ ܐܘܝܘܬܐ ܕܛܢܓܐ ܝܗܘܐ ܒܝܠ ܕܐܢܝ ܘܕܐܢܝ، ܝܗܘܐ ܐܘܝܘܬܐ ܕܦܝܫܬܐ ܝܠܗ ܩܛܝܪܬܐ ܒܝܠ ܦܪܢܣܐ ܒܝܠ مغرب ܫܢܬܐ ܕ1844. ܒܘܬ ܕܐܝܐ ܐܘܝܘܬܐ ܡܣܙܓܘܪܐ ܝܗܘܘ ܡܓܪܒܝ̈ܐ ܩܕ ܠܐ ܡܗܝܪܝ ܗܘܘ عبد القادر ܓܙܐܝܪܝܐ ܘܩܘܡܝ̈ܐ ܓܙܐܝܪ̈ܝܐ، ܠܐ ܫܒܩܝ ܗܘܘ ܕܥܒܪܝ ܗܘܘ ܠܬܚܘܡܐ ܕܝܗ. ܒܘܬ ܐܗܐ ܡܘܠܝܨ ܠܗ عبد القادر ܓܙܐܝܪܝܐ ܫܢܬܐ ܕ1847، ܡܣܘܦܝ ܠܗ ܓܢܗ ܩܐ ܦܪܢܣܝ̈ܐ، ܦܝܫܐ ܝܠܗ ܥܒܝܕܐ نفي ܐܝܟ ܚܕ ܐܣܝܪܐ ܩܐ دمشق، ܡܝܬܐ ܝܠܗ ܬܡܐ ܫܢܬܐ ܕ1883. ܕܐܬܚ ܚܙܚ ܗܠ ܡܢ 1847 ܝܗܘܐ ܡܫܘܪܬܐ ܐܝܐ مرحلة ثانية. ܚܙܚ مرحلة ثالثة، ܝܢ ܡܬܚܐ ܬܠܝܬܝܐ، ܝܗܘܐ ܡܬܚܐ ܕܒܬܪ ܢܦܠܬܐ ܕعبد القادر ܓܙܐܝܪܝܐ. ܐܡܪܐ ܝܠܗ ܐܘܐ شعب الجزائري ܠܐ ܫܠܡ ܠܗ ܥܡܗ ܟܕ ܦܩܝܕ ܠܗ ܩܘܡܐ 1861. ܐܬܝܐ ܠܗ ܚܕ ܦܝܫܐ ܝܠܗ قائد ܩܘܡܐ ܐܢܝ ܝܗܘܐ محمد بن أحمد مقراني، ܐܟܐ ܓܘ ܩܠܝܡܐ ܕܩܘܣܛܢܛܝܢܐ. ܐܝ ܠܐ قسطنطينية، ܝܠܗ ܩܠܝܡܐ ܕܩܘܣܛܢܛܝܢܐ، ܐܠܐ ܐܘ ܩܘܡܐ ܦܝܫܐ ܝܠܗ ܡܘܕܥܚܐ ܦܪܩܐ ܝܠܗ، ܐܠܐ ܒܬܪ ܐܗܐ ܡܠܝܢ ܦܨܝܬܐ ܕܫܪܘܬܐ ܒܪܝܝܐ، ܝܥܢܝ ܗܪ ܐܢܐ قبائل ܐܡܪܚ صحراوية ܗܪ ܥܒܕܐ ܗܘܐ ܟܘܬܫܐ ܥܡ ܦܪܢܣܝ̈ܐ. ܡܠܝ ܫܥܡܪܐ ܦܪܢܣܝܐ ܒܓܙܐܝܪ ܗܠ ܫܢܬܐ ܕܟܡܐ؟ ܗܠ ܫܢܬܐ ܕ1962، ܝܥܢܝ تقريبا 132 ܫܢ̈ܐ. ܦܠܛܐ ܕܩܘܡܐ ܕ1954 ܡܘܠܝܨ ܠܗ ܦܪܢܣܐ، ܝܥܢܝ ܦܪܢܣܐ ܡܘܕܘܝܐ ܝܠܗ ܒܫܠܝܛܘܬܐ ܒܝܬܐ ܕܓܙܐܝܪ، ܒܬܪ ܕܝܠܗ ܡܘܩܪܒܬܐ ܓܙܐܝܪ أكثر من 1 مليون ܣܗܕܐ. ܐܕܝܘܡ ܝܘܡܐ ܓܙܐܝܪ ܐܡܪܝ ܠܗ بلاد مليون شهيد، ܩܪܝ ܠܗ بلاد مليون شهيد. ܘܐܢܐ مليون شهيد ܝܗܘܐ ܣܒܒ ܐܝܐ مروحة ܕܝܗ ܡܚܝܠܗ ܐܘܐ ܕܐܦܠ ܐܠܕܝ ܓܘ ܦܬܐ ܕܝܗ ܡܚܝܠܗ ܡܦܚܠܬܐ ܐܘܐ ܐܠܕܝ حسين ܓܘ ܦܬܐ ܕܕܐܦܠ قنصل ܦܪܢܣܝܐ ܓܘ ܓܙܐܝܪ. ܕܐܬܚ ܚܙܚ ܕܐܟܝ ܗܘܐ ܟܒܫܬܐ ܕܦܪܢܣܐ ܠܬܘܢܣ. ܕܥܪܝ ܥܩܪܐ ܬܢܝܢܐ ܫܥܡܪܝܐ ܦܪܢܣܝܐ ܓܘ ܬܘܢܣ ܠܐܢܝ ܕܪܐ، ܕܪܐ ܕ16، ܝܥܢܝ ܕܪܐ ܕ16 ܩܝܡܐ ܝܠܗ ܡܓܪܘܒܐ ܩܕ ܟܒܫܝ ܠܗ ܬܘܢܣ. ܫܢܬܐ ܕ1861، ܩܕ ܦܪܢܣܝܐ ܩܢܝܐ ܝܠܗ ܚܕܟܡܐ امتيازات اقتصادية، ܩܐ ܡܢ ܡܘܕܝ ܗܘܐ ܐܢܐ امتيازات؟ ܒܥܝ ܗܘܐ ܡܪܘܚܝ ܗܘܐ ܠܗ ܐܢܐ موانئ ܬܘܢܣ، ܬܪܣܝ ܗܘܐ ܚܕܟܡܐ سكة ܕܦܪܙܠܐ، ܚܕܟܡܐ خطوط ܐܡܪܚ البرقية ܓܘ ܚܕܢܘܬܐ. ܐܡܪܐ ܠܐ ܝܠܗ ܟܠܝܐ ܠܐܗܐ ܣܝܐ، ܠܐ ܝܠܗ ܟܠܝܐ لوحات، ܐܠܐ ܡܘܕܝ؟ ܐܠܐ ܡܘܠܝܙ ܠܗ ܚܕܟܡܐ ܫܘܬܦܝܬ̈ܐ ܦܪܢܣܝ̈ܐ ܙܒܢܐ ܝܠܗ ܚܕܐ ܐܪܥܐ، ܚܕܐ قطعة ܕܐܪܥܐ، ܡܘܕܝ ܫܡܐ ܕܝܗ؟ ܝܗܘܐ نفيضة. ܐܝܐ ܡܘܕܝ ܝܗܘܐ؟ ܚܕܐ قطعة ܕܐܪܥܐ ܕܢܦܠܐ ܗܘܐ ܒܝܠ ܡܕܝܢܬ̈ܐ ܬܘܢܣ ܘܣܘܣܐ، ܕܗܘܐ ܫܛܝܚܘܬܐ ܕܝܗ 100,000 ܗܟܬܪ̈ܐ، ܘܩܝܡ ܠܗ ܚܕܟܡܐ ܫܘܬܦܝܬ̈ܐ ܦܪܢܣܝ̈ܐ ܒܙܒܢܬܐ، ܩܡܘ؟ ܦܝܫܐ ܗܘܐ ܐܝܐ ܡܚ ܚܕܐ حجة ܩܕ ܟܒܫܝ ܗܘܐ ܠܬܘܢܣ، ܩܕ ܟܒܫܝ ܗܘܐ ܠܬܘܢܣ. ܐܝܓܗ ܕܝܗ ܦܠܚܐ ܠܒܐܝ محمد صادق ܩܐ ܡܟܠܝܬܐ، ܝܥܢܝ ܡܟܠܘܝܐ ܝܠܗ ܗܘܐ ܐܢܐ ܠܐ ܒܥܝ ܕܥܒܪܝ ܗܘܐ ܦܪܢܣܝ̈ܐ ܓܘ ܬܘܢܣ. ܥܒܝܪܐ ܝܠܗ قنصل ܦܪܢܣܝܐ ܪܘܣܬܢ ܟܣ ܫܘܠܛܢܐ ܘܛܠܒܐ ܝܗܘܐ ܩܕ ܫܩܠܝ ܗܘܐ ܚܕܐ ܟܠܝܬܐ ܩܫܝܬܐ، ܝܥܢܝ ܫܩܠܝ ܗܘܐ ܚܕ موقف ܪܒܐ قاسي ܡܢ ܠܒܐܝ، ܘܡܠܝܨ ܗܘܐ ܠܗ ܥܠ ܝܗܒܠܬܐ ܕܦܪܢܣܝܐ ܡܦܫܛܝܬܐ ܡܠܝܐ ܪܘܝܚ. ܝܥܢܝ ܦܝܫܐ ܝܠܗ مجبور ܐܘܐ ܒܐܝ ܕܝܗܘܐ ܟܠܝܐ ܕܪܩܘܒܠ ܕܝܗ محمد صادق ܩܕ ܝܗܒܠ ܗܘܐ ܠܗ تسهيلات مالية. ܐܡܪܐ ܒܬܪ ܟܒܝܫ ܠܗ ܦܪܢܣܝܐ ܠجزائر، ܫܘܪܐ ܠܗ ܦܪܢܣܝܐ ܦܠܚܐ ܩܕ ܡܫܠܛܢܝ ܗܘܐ ܥܠ ܬܘܢܣ. ܫܩܝܠܐ ܝܠܗ ܡܢ ܫܢܝܬܐ على أساس ܡܘܕܝ ܚܓܐ ܐܟܝ ܟܡܐ ܫܪ̈ܘܬܐ ܥܪ̈ܒܝܐ ܬܘܢܣܝ̈ܐ ܙܠܐ ܗܘܘ ܥܠ ܬܚܘܒ̈ܐ ܓܙܐܪܝ̈ܐ ܩܕ ܡܗܝܪܝ ܗܘܘ ܩܐ عبد القادر الجزائري ܘܚܝܠܘ̈ܬܐ ܕܝܗ. ܒܫܢܬܐ ܕ1881 ܦܝܫ ܠܗ ܚܝܠܘ̈ܬܐ ܫܥܡܪ̈ܝܐ ܦܪܢܣܝ̈ܐ ܠܬܚܘܡܐ ܩܐ ܬܘܢܣ. 1881، ܒܬܪ 51 ܫܢܬܐ ܡܢ ܟܒܫܬܐ ܕܓܙܐܪ، ܐܬܝܐ ܝܠܗ ܩܕ ܟܒܫܝ ܬܘܢܣ، ܟܒܝܫ ܠܗ ܦܪܢܣܐ ܡܕܝܢܬܐ ܕܬܘܢܣ ܫܢܬܐ ܕ1881. ܘܥܒܝܕܐ ܝܠܗ ܚܕܐ ܐܘܝܘܬܐ، ܡܘܕܝ ܫܡܐ ܕܝܗ؟ ܝܗܘܐ ܐܘܝܘܬܐ ܕܒܘܪܕܘ. ܝܠܗ ܐܘܝܘܬܐ ܕܐܢܝ ܡܘܬܒܐ ܠܗ ܚܝܠܘ̈ܬܐ ܦܪܢܣܝ̈ܐ، ܥܠ ܕܐܢܝ ܝܠܗ ܡܘܬܒܐ ܥܠ ܒܐܝ محمد صادق ܓܘ ܬܘܢܣ ܒܫܢܬܐ ܕܟܡܐ؟ 1881. ܐܡܪܐ ܝܠܗ ܝܗܒܠܗ ܐܠܗ ܕܝܗ مجال، مهلة 5 ܣܥܬ̈ܐ ܩܕ ܩܒܠ ܗܘܐ ܠܗ ܐܘܝܘܬܐ ܐܘ ܢܟܪܬܐ. ܐܘ ܒܬܪ 2 ܣܥܬ̈ܐ ܡܘܩܥܐ ܝܠܗ ܥܠ ܕܐܝܐ ܐܘܝܘܬܐ ܕܒܘܪܕܘ. ܝܠܗ ܠܐ ܒܘܕܪܘ، ܝܠܗ ܓܠܛܐ ܠܐܟܐ، ܝܠܗ ܐܘܝܘܬܐ ܕܒܘܕܪܘ، ܒܘܪܕܘ، ܦܚܠܬܐ ܠܐ ܝܠܗ ܒܘܕܪܘ. ܕܐܟܝ ܚܙܚ ܡܘܕܝ ܗܘܐ ܒܢܕ̈ܐ ܕܐܘܝܘܬܐ ܕܒܘܪܕܘ. ܐܡܪܐ ܝܠܗ ܚܒܝܫ ܠܗ ܐܘܝܘܬܐ ܩܕ ܟܒܫܬܐ ܕܦܪܢܣܐ ܠܬܘܢܣ ܝܠܗ ܚܕܐ ܟܒܫܬܐ ܙܒܢܢܝܬܐ، ܘܦܪܢܣܝ̈ܐ ܗܘܘ ܒܣ ܓܘ مناطق الساحلية. ܡܢܕܝ ܬܪܝ، ܦܪܢܣܝ̈ܐ ܪܚܩܝ، ܝܥܢܝ ܫܘܩܝ ܠܗ ܓܙܐܪ، ܬܘܢܣ ܡܦܚܠܬܐ، ܐܝܓܗ ܕإدارة ܕܬܘܢܣ ܗܘܝܐ ܡܨܝܢܬܐ ܕܢܛܪܐ ܥܠ ܫܝܢܐ ܘܛܟܣܐ. ܗܪ ܗܕܟ ܐܘܐ ܒܐܝ محمد صادق ܠܝܬ ܠܗ ܦܣܣܐ ܩܕ ܩܛܪ ܗܘܐ ܐܘܝܘܬܐ ܥܡ ܚܕܐ ܐܘܚܕܢܘܬܐ ܢܘܟܪܝܬܐ، ܐܠܐ ܒܣܙܓܪܬܐ ܕܦܪܢܣܐ. ܥܠ ܫܘܠܛܢܐ ܕܒܐܝ ܝܗܘܐ ܡܘܕܝ؟ ܢܦܠܐ ܗܘܐ مسؤولية ܕܠܐ ܩܒܠ ܗܘܐ ܕܥܒܪܝ ܗܘܐ أسلحة، ܝܥܢܝ ܠܐ ܡܥܒܪܝ ܗܘܐ أسلحة ܘܐܣܢ̈ܐ ܝܢ معادن، ܝܢ معدات ܡܦܚܠܬܐ، أدوات ومعدات العسكرية، ܡܢ جزائر. ܘܗܪ ܗܕܟ ܗܘܐ ܩܐ ܝܘܡܐ ܡܢ ܓܒ ܫܘܠܛܢܐ ܥܒܕ ܕܝܩܘܬܐ، ܝܥܢܝ ܕܗܘܐ ܗܘܐ ܚܕ مقيم فرنسي ܩܕ ܥܒܕ ܗܘܐ مراقبة ܠܐܢܐ ܦܘܠܚܢ̈ܐ ܩܝܡܐ ܝܠܗ ܒܗܐ ܐܘܐ ܒܐܝ محمد صادق ܝܢ ܠܐ. ܘܒܪܩܘܒܠ ܐܗܐ ܡܘܕܝ؟ ܢܛܪ ܗܘܐ ܠܗ ܦܪܢܣܐ ܩܕ ܢܛܪܐ ܗܘܐ ܩܐ ܒܐܝ ܘܩܐ ܒܝܬܘܬܐ ܕܝܗ، ܝܥܢܝ ܩܘܠ ܗܘܐ ܠܗ ܓܪܓ ܐܢܝ ܢܛܪܝ ܗܘܐ ܠܗ. ܥܡܐ ܬܘܢܣܝܐ ܩܝܡܐ ܝܠܗ، ܡܘܕܝ ܝܠܗ ܥܒܕܐ؟ ܩܝܡܐ ܝܠܗ ܥܒܕܐ ܠܥܘܙܝܐ. ܘܡܢܕܝ ܩܕܡܝܐ ܐܡܪܐ ܟܠܝܬܐ ܕܫܠܡܬܐ ܡܢ ܓܒ ܠܒܐܝ ܘܒܝܬܘܬܐ. ܝܥܢܝ ܐܝܬ ܗܘܐ ܠܗ موقف استسلامي، ܣܩܕܐ ܡܢ ܕܐܘܐ ܣܒܒ ܥܒܝܕܐ استسلام ܐܘܐ ܒܐܝ ܘعائلة ܕܝܗ. ܡܢܕܝ ܬܪܝ ܝܗܘܐ موقف المقاومة، ܐܡܪܚ المقاومة البطولية الشعبية للاحتلال. ܝܥܢܝ ܐܢܐ ܝܗܘܐ ܣܢܝܐ ܩܐ ܦܪܢܣܝ̈ܐ ܒܥܝ ܟܠܝ ܗܘܘ ܕܪܩܘܒܠ ܕܝܗ. فعلا ܦܝܫܐ ܝܠܗ ܩܛܪܬܐ ܚܕܐ ܐܘܝܘܬܐ، ܝܗܘܐ ܐܘܝܘܬܐ ܕܡܪܣܐ. ܐܘܝܘܬܐ ܕܡܪܣܐ ܝܠܗ ܐܘܝܘܬܐ ܕܡܘܬܒܐ ܠܗ ܦܪܢܣܝ̈ܐ ܥܠ ܬܘܢܣ ܒܫܢܬܐ ܕܟܡܐ؟ ܫܢܬܐ ܕ1883. حسب ܐܝ ܐܘܝܘܬܐ ܦܝܫ ܠܗ ܡܘܬܒܐ ܟܠܗ ܡܨܝܬ̈ܐ ܐܩܢܘܡܝ̈ܐ ܬܘܢܣܝ̈ܐ ܒܐܝܕܬ̈ܐ ܕܡܫܥܡܪ̈ܢܐ. ܝܥܢܝ ܐܘܝܘܬܐ ܕܡܪܣܐ ܫܒܝܩܬܐ ܝܠܗ ܩܕ ܟܠܗ قدرات المالية ܕܬܘܢܣ ܒܐܝܕܬ̈ܐ ܕܐܢܝ ܦܝܫܝ ܗܘܘ ܡܘܬܒܐ، ܦܝܫܝ ܗܘܘ ܡܘܬܒܐ ܒܐܝܕܬ̈ܐ ܕܦܪܢܣܝ̈ܐ. ܚܪܬܐ ܡܘܕܝ ܗܘܐ ܟܠܝܬܐ ܕܥܡܐ ܬܘܢܣܝܐ ܕܪܩܘܒܠ ܐܘܝܘܬܐ ܕܡܪܣܐ ܘܒܘܪܕܘ؟ ܝܥܢܝ الشعب الفرنسي ܩܝܡܐ ܝܠܗ، ܐܝܬ ܗܘܐ ܠܗ مواقف ضد ܕܐܢܐ ܬܪܬܝ ܐܘܝܘܬ̈ܐ، ܐܝܢܐ ܗܘ ܕܒܘܪܕܘ 1881، ܐܝܢܐ ܗܘ ܡܪܣܐ 1883. ܐܡܪܐ ܝܠܗ ܩܛܝܪܐ ܝܠܗ ܓܘ 6 ܒܢܝܣܢ 1884، ܚܕܐ ܟܦܫܬܐ ܥܡܝܬܐ ܓܘܢܝܬܐ، ܝܥܢܝ ܓܪܫܐ ܗܕܪܢܐ ܐܠܗ ܩܕ ܩܡܝ ܗܘܘ ܡܩܪܒܝ ܗܘܘ، ܝܥܢܝ ܚܕ ܠܘܒܚܐ ܝܢ ܐܡܪܚ ܚܕ احتجاج ܩܐ ܒܐܝ، ܘܛܠܒܐ ܗܘܐ ܩܕ ܐܢܐ ܫܠܝܛܘܬܐ ܦܪܢܣܝܬܐ ܚܕܟܡܐ ܡܢܝܗܝ، ܝܥܢܝ ܩܕ ܦܪܩܝ ܗܘܘ ܡܢ ܕܐܢܐ ܬܪܬܝ ܐܘܝܘܬ̈ܐ ܝܢ ܫܪܝ ܗܘܘ ܠܗ، ܐܠܐ ܐܡܪܐ ܝܠܗ ܐܢܐ ܦܪܢܣܝ̈ܐ ܩܝܡܐ ܝܠܗ ܕܒܝܩܐ ܝܠܗ ܚܕܟܡܐ ܡܢ ܕܐܢܐ ܘܕܪܓܠܐ ܠܗ ܓܘ سجن، ܘܚܕܟܡܐ ܠܘܒܠܐ ܠܗ، ܛܪܝܕܐ ܠܗ، ܥܒܝܕܐ ܠܗ نفي خارج ܐܬܪܐ. ܩܝܡܬܐ ܝܠܗ مقاومة ܚܪܬܐ ܡܘܕܝ ܝܠܗ ܡܛܘܪܣܐ؟ ܥܒܝܕܐ ܠܗ تكتلات، ܘܚܕܟܡܐ صحف وطنية، ܚܕܟܡܐ ܣܦܪܙܒܢ̈ܐ، ܘܡܢܝܗܝ ܣܦܪܙܒܢܐ الحاضرة ܘܣܦܪܙܒܢܐ الزهرة ܘܣܦܪܙܒܢܐ سبيل راشد. ܐܢܐ ܣܦܪܙܒܢ̈ܐ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ، ܒܥܝ ܦܪܣܝ ܗܘܘ ܐܘܐ الوعي الوطني، ܘܒܥܝ ܡܚܝ ܗܘܘ ܐܝܐ السياسة الاستعمارية. ܚܪܬܐ ܡܫܘܬܐܣܬܐ ܝܠܗ ܚܕܐ ܟܢܘܫܬܐ، ܝܗܘܐ ܬܘܢܣ ܥܠܝܡܬܐ. ܐܝܐ ܦܝܫܬܐ ܡܫܘܬܐܣܬܐ ܐܝܐ ܟܢܘܫܬܐ ܬܘܢܣ ܥܠܝܡܬܐ ܓܘ ܒܝܬ ܥܡܐ ܬܘܢܣܝܐ، ܘܐܗܐ ܟܢܘܫܬܐ ܡܘܕܝ؟ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ ܒܥܘܙܝܐ ܕܡܫܥܡܪ̈ܢܐ ܦܪܢܣܝ̈ܐ، ܣܒܒ شعب ܡܗܝܪ ܗܘܐ ܩܐ ܕܝܗ. ܚܪܬܐ ܕܐܬܚ ܚܙܚ ܡܘܕܝ ܦܠܛܐ ܐܝܬ ܗܘܐ ܠܢ، ܦܨܬܐ ܕܓܠܣ. ܕܫܬܐ ܝܠܗ ܐܝܐ ܦܨܬܐ ܩܕܡܝܬܐ ܫܢܬܐ ܕ1911، ܐܝܓܗ ܕܗܘܐ ܟܦܝܫܐ جماهير ܐܡܪܐ ܝܠܗ ܓܘ ܒܝܬ ܩܒܘܪܐ ܕܓܠܣ، ܠܐ ܒܥܝ ܗܘܘ ܩܕ ܡܬܚܝ ܗܘܘ ܣܟܬ ܦܪܙܠܐ، ܝܥܢܝ ܠܐ ܒܥܝ ܠܒܠܝ ܗܘܘ خطط حديد، ܝܢ ترام ܓܘܝܗܝ، ܐܡܪܐ ܝܠܗ ܕܝܠܗ ܡܢ ܡܘܠܟܢ̈ܐ ܕܡܘܫܠܡܢ̈ܐ. ܐܝܓܗ ܐܡܪܐ ܝܠܗ ܚܝܠܘ̈ܬܐ ܕܫܘܪܛܐ ܠܐ ܝܠܗ ܡܨܝ ܩܕ ܡܦܠܛܝ ܠܗ ܐܢܐ ܡܢ ܕܐܘܐ ܒܝܬ ܩܒܘܪܐ ܕܒܝܩܐ ܪܩܝ. ܩܝܡܐ ܝܠܗ ܕܪܝܐ ܝܠܗ ܛܠܩܬ ܐܒܗ، ܩܛܝܠܐ ܝܠܗ 14 شهداء. ܦܐ ܐܝ ܥܕܢܐ ܐܢܐ ܫܠܝܛܝܬ̈ܐ ܟܘܫܢ̈ܐ، ܝܥܢܝ ܦܪܢܣܝ̈ܐ ܐܡܝܪܐ ܝܠܗ ܥܒܝܕܐ ܝܠܗ ممنوع التجوال، ܘܐܘܐ ܣܦܪܙܒܢܐ ܬܘܢܣܝܐ ܐܬܪܢܝܐ ܡܘܟܠܝܐ ܝܠܗ، ܘ17 ܡܢܝܗܝ ܦܝܫܐ ܝܠܗ ܡܫܘܕܪܐ ܠܕܝܢܬܐ. ܝܥܢܝ 17 ܡܢ ܕܐܢܝ ܕܐܗܐ ܓܘ ܒܝܬ ܩܒܘܪܐ ܕܓܠܣ ܕܒܝܩܐ ܠܗ، ܘܫܒܥܐ ܡܢܗ ܩܝܡܐ ܝܠܗ ܚܢܝܩܐ ܠܗ. ܗܪ ܗܕܟ ܒܪܝܐ ܝܠܗ ܥܕܢܐ ܦܣܬܐ ܐܚܪܬܐ ܓܘ ܦܢܝܬܐ ܕܬܪܡ، ܐܝܢ ܒܪܝܐ ܝܠܗ ܐܟܐ ܓܘ ܐܪܫܟܝܬܐ ܬܘܢܣܝܬܐ. ܒܬܪ ܟܡܐ، ܒܬܪ ܬܠܬܐ ܝܘܡܢ̈ܐ ܥܠ ܦܣܬܐ ܕܓܠܣ. ܘܐܝܐ ܦܣܬܐ ܐܡܝܢܬܐ ܝܠܗ ܐܝܟ ܬܪܝ ܝܪ̈ܚܐ، ܘܥܠܬܐ ܕܝܗ ܝܗܘܐ احتجاج الشعب على ܐܝܐ شركة الترام الفرنسية، ܘܣܒܒ ܡܦܠܚܝ ܗܘܘ ܚܕܟܡܐ أساليب ܠܐ ܨܦܝܝ ܡܢ ܕܐܢܝ ܦܠܚ̈ܐ ܬܘܢܣܝ̈ܐ، خاصة موظفين وإداريين ܦܪܢܣܝ̈ܐ، ܡܡܪܥܝ ܗܘܘ ܬܐ ܦܠܚ̈ܐ ܥܪ̈ܒܝܐ ܘܥܒܕܝ ܗܘܘ ܠܗ إهانة ܘܡܨܥܪܝ ܗܘܘ ܠܗ، ܦܐ ܠܐ ܝܠܗ ܩܒܝܠܐ ܠܗ ܐܝܐ ܠܓܢܗ، ܘܗܪ ܗܕܟ ܡܒܣܚܪܝ ܗܘܘ ܒܗ ܘܐܡܪܐ ܠܗ ܡܢ ܗܪ ܡܚ ܐܚܘܢܘ̈ܬܝ ܠܝܒܝ̈ܐ، ܝܥܢܝ ܕܥܒܕܝ ܗܘܘ ܐܝܛܠܢܝ̈ܐ ܬܡܐ. ܒܬܪ ܩܪܒܐ ܬܒܝܠܝܐ ܩܕܡܝܐ، ܡܨܝ ܠܗ ܐܬܪܢܝܐ ܓܘ ܬܘܢܣ ܒܪܫܢܘܬܐ ܕعبد العزيز ثعلبي ܩܕ ܡܫܬܐܣܝ ܗܘܘ ܚܕ ܓܒܐ ܡܘܕܝ ܫܡܗ ܝܗܘܐ دستور ܒܫܢܬܐ ܕ1920. ܢܝܫܐ ܕܐܘܐ ܓܒܐ ܡܘܕܝ ܝܗܘܐ؟ ܝܗܘܐ ܫܠܝܛܘܬܐ ܒܝܬܐ ܘܚܐܪܘܬܐ ܕܬܘܢܣ، ܐܝܐ ܠܐ ܬܚܘܬ ܫܠܛܢܬܐ ܦܪܢܣܝܬܐ، ܐܠܐ ܡܢ ܫܠܛܢܬܐ ܦܪܢܣܝܬܐ. ܝܥܢܝ ܒܥܝܬ ܗܘܐ ܠܗ استقلال وحرية. ܗܪ ܗܕܟ ܓܘ ܬܠܬܝ̈ܐ، ܝܥܢܝ ܫܢܬܐ ܕ1930 ܡܫܬܐܣܐ ܝܠܗ ܚܕ ܓܒܐ ܐܚܪܢܐ ܝܗܘܐ دستور جديد، ܝܢ ܢܡܘܣܐ ܚܕܬܐ، ܪܫܢܘܬܐ ܕحبيب بورقيبة، ܩܕ ܟܠܐ ܗܘܐ ܕܪܩܘܒܠ ܦܪܢܣܝ̈ܐ. ܕܐܬܚ ܚܙܚ ܓܘ مغرب ܕܐܟܝ ܗܘܐ، ܕܐܟܝ ܝܠܗ ܟܒܝܫܐ ܠܗ ܐܢܐ ܦܪܢܣܝ̈ܐ. ܚܘܒܛ ܠܗ ܦܪܢܣܐ ܩܕ ܡܡܬܢ ܫܠܛܢܬܐ ܥܠ ܡܥܪܒܐ ܥܪܒܝܐ، ܘܪܝܫܐ ܝܠܗ ܫܠܝܛܐ عبد الرحمن بن هاشم، ܝܥܢܝ حاكم مراكش، ܚܛܪ ܠܦܪܢܣܝ̈ܐ. ܬܐ ܡܘܕܝ؟ ܒܘܬ ܐܗܐ ܦܣܝܩ ܠܗ ܡܩܪܒ ܩܐ ܓܢܨܬܐ ܓܙܝܪܝܐ عبد القادر مالي وزين. ܝܥܢܝ ܝܕܝܥܐ ܝܠܗ ܩܕ ܐܢ ܩܝܡ ܠܗ ܡܫܘܠܛܢ ܠܗ جزائر ܕܐܬܐ ܠܬܘܢܣ، ܐܦ مغرب ܦܝܫܐ ܟܒܝܫܬܐ، ܩܡܝ ܡܫܥܡܪ̈ܢܐ ܟܒܫܝ ܠܗ. ܦܩܝܡܐ ܝܠܗ ܐܘܐ عبد الرحمن بن هاشم، ܩܝܡܐ ܝܠܗ ܡܩܪܘܒܐ ܚܕܟܡܐ، ܐܡܪܚ ܠܗ دعم ܡܢ ܙܝܢܐ ܘܡܢ ܙܘܙ̈ܐ ܩܐ عبد القادر ܓܙܝܪܝܐ. ܕܐܬܚ ܐܝܬ ܗܘܐ ܚܕ ܩܪܒܐ ܒܪܝܐ ܝܠܗ، ܝܗܘܐ ܩܪܒܐ ܕܐܣܠܝ. ܐܘܐ ܩܪܒܐ ܝܠܗ ܒܪܝܐ ܒܫܢܬܐ ܕ1844، ܒܝܠ ܚܝܠܘ̈ܬܐ ܦܪܢܣܝ̈ܐ ܘܒܝܠ ܚܝܠܘ̈ܬܐ ܡܪܟܫܝ̈ܐ، ܝܥܢܝ ܡܓܪܒܝ̈ܐ. ܡܥܒܕ ܠܗ ܥܠ ܩܛܪܬܐ ܕܐܘܝܘܬܐ ܕܛܢܓܐ، ܝܥܢܝ ܒܣܒܒ ܕܐܘܐ ܩܪܒܐ ܦܝܫܐ ܝܠܗ ܩܛܪܬܐ ܕܐܘܝܘܬܐ ܕܛܢܓܐ، ܘܒܘܬ ܐܝܐ ܐܘܝܘܬܐ ܦܣܝܩ ܠܗ ܫܠܝܛܘܬܐ ܡܓܪܒܝܐ ܩܕ ܐܡܝܪܘܢ ܠܐ ܒܪܝܐ ܡܗܪܝܒܐ ܩܐ عبد القادر ܓܙܝܪܝܐ، ܘܫܪܝܬܐ ܕܓܝܣܐ ܕܡܪܟܫ ܠܐ ܬܚܘܡ، ܝܥܢܝ ܕܘܟܢ̈ܐ ܕحدودية ܠܐ ܗܘܐ ܗܘܐ ܐܘܐ ܓܝܣܐ ܕܡܪܟܫ. ܓܘ 1878 ܦܣܝܩ ܠܗ ܦܪܢܣܐ ܥܠ ܫܠܝܛܐ ܕܡܪܟܫ الحسن بن محمد، ܐܟܐ ܒܩܪܘܪܐ ܝܠܗ ܐܠܗ ܕܝܗ ܡܘܕܝ، ܫܕܪܘܬܐ ܓܝܣܐ ܝܠܗ ܒܥܠܬܐ ܕܥܝܕܐ ܕܓܝܣܐ. ܦܐ ܐܟܐ ܚܙܝܐ ܝܘܚ ܩܕ ܒܣܩܐ ܝܠܗ ܡܩܪܘܪܐ ܝܠܗ ܦܪܢܣܐ محمد، ܩܕ ܡܫܕܪܘܬܐ ܓܝܣܐ ܝܠܗ ܒܥܠܬܐ ܕܥܝܕܐ ܕܓܝܣܐ ܕܡܪܟܫ ܐܠܗ ܫܠܝܛܘܬܐ، ܝܥܢܝ ܡܦܪܕܐ ܐܠܗ ܕܝܗ ܩܕ ܡܘ، ܩܕ ܐܬܝ ܗܘܘ ܡܕܪܒܝ ܗܘܘ الجيش المغربي. ܐܠܐ ܐܘܐ حسن بن محمد ܐܡܪܐ ܝܠܗ ܦܠܚܐ ܗܘܐ ܬܐ ܡܘܕܝ؟ ܩܪܒܢܬܐ ܡܢ ܒܪܝܛܢܝܐ. ܣܒܒ ܐܘܐ ܠܐ ܡܓܪܘܒܐ ܩܕ ܡܩܪܒܢ ܗܘܐ ܡܢ ܒܪܝܛܢܝܐ، ܦܐ ܐܢܝ ܐܡܝܪܐ ܝܠܗ ܐܚܢܝ ܩܕ ܐܬܚ ܡܕܪܒܚ ܠܗ جيش المغرب ܩܕ ܪܚܩ ܗܘܐ ܡܢ ܒܪܝܛܢܝܐ. ܚܫܒܐ ܗܘܐ ܐܢ ܐܢܝ ܩܪܒܝ ܗܘܘ ܡܢܗ ܩܕ ܐܘܐ ܪܚܩ ܗܘܐ ܡܢ ܒܪܝܛܢܝܐ. ܒܪܝܛܢܝܐ ܥܒܝܕ ܠܗ ܣܩܘܠܘܬܐ ܡܢ ܫܘܪܝܐ ܡܬܚܬܐ، ܝܥܢܝ ܒܪܝܛܢܝܐ ܝܗܘܐ ضد احتلال الفرنسي للمغرب. ܗܐ ܟܠܝܬܐ ܦܬܐ ܕܗܢܝܢ̈ܐ ܐܣܦܢܝ̈ܐ ܓܘ ܡܥܠܢܐ ܛܘܪܐ ܕܛܪܩ. ܚܪܬܐ ܩܘܒܠ ܠܗ ܫܠܝܛܐ مولاي عبد العزيز بن حسن ܫܠܝܛܘܬܐ ܣܘܥܪܢܝܬܐ ܫܢܬܐ ܕܟܡܐ؟ 1900. ܐܠܐ ܐܡܪܐ ܗܘܐ ܙܥܘܪܐ ܗܘܐ ܫܢ̈ܐ ܕܝܗ، ܝܥܢܝ ܒܨܘܪܐ ܗܘܐ، ܠܐ ܗܘܐ ܪܒܐ، ܡܨܬ ܐܡܪܚ ܠܝܬ ܗܘܐ ܠܗ ܚܒܪܐ ܩܕ ܩܝܡܐ ܒܚܕܟܡܐ ܬܘܪܨ. ܦܐ ܐܢܐ ܡܢܕܝܢ̈ܐ ܥܒܕ ܠܗ ܠܗ ܩܕ ܦܬܚ ܗܘܐ ܬܪܥܐ ܩܐ ܕܐܢܐ ܡܫܥܡܪ̈ܢܐ ܘܩܝܡܐ ܝܠܗ ܡܒܘܪܒܙܐ ܝܠܗ ܪܒܐ ܙܘܙ̈ܐ ܘܫܩܝܠܐ ܝܠܗ، ܐܡܪܚ، قروض أجنبية. ܫܓܥܬܐ ܝܠܗ ܦܪܢܣܐ ܐܡܪܐ ܝܠܗ ܡܪ̈ܘܬܐ ܒܝܬ ܥܘܪܒܢܐ ܦܪܢܣܝܐ ܩܐ ܐܝܣܦܝܬܐ ܠمغرب، ܝܥܢܝ ܩܕ ܝܗܒܝ ܗܘܘ قروض ܩܐ مغرب. ܫܢܬܐ ܕ1904 ܡܛܝܐ ܝܠܗ، ܝܥܢܝ ܛܝܡܐ كمية ܠܕܐܢܐ قروض الفرنسية ܬܡܬܐ ܝܗܒܠܗ ܬܐ مغرب ܩܘܪܒܐ ܕ70 ܡܠܝܘܢ̈ܐ فرنك. ܦܐ ܦܪܢܣܐ ܐܟܐ ܡܛܝܘܒܐ ܝܗܘܐ ܩܐ ܟܒܫܬܐ ܕܡܪܟܫ ܩܐ ܐܣܐܣ ܐܚܢܝ ܚܘܪܐ ܩܕ ܡܚܡܚ المصالح ܕܝܢ الاقتصادية واستعمارية. ܦܐ ܗܕܟܐ ܒܪܝܐ ܝܠܗ ܩܛܪܐ ܥܡ ܒܪܝܛܢܝܐ، ܝܥܢܝ ܒܝܠ ܦܪܢܣܐ ܘܒܪܝܛܢܝܐ ܘܐܣܦܢܝܐ، ܡܘܕܝ ܝܠܗ ܩܐ ܩܕܡܝܬܐ ܒܟܒܫܬܐ ܕܡܨܪܝܢ ܩܐ ܬܪܝܢܬܐ ܟܒܫܬܐ ܦܢܝܬܐ ܬܪܝܦܐ ܡܪܟܫ. ܚܪܬܐ ܡܫܘܪܐ ܠܗ ܦܪܢܣܐ، ܗܘܝܐ ܝܠܗ ܐܟܐ ܚܕ ܥܕܝܐ، ܦܝܫܐ ܝܠܗ ܩܪܝܐ ܓܘ ܐܝܠܘܠ، ܦܝܫܐ ܝܠܗ ܩܪܝܐ ܚܕ ܥܕܝܐ ܕܐ أزمة، ܐܡܪܝ ܗܘܐ ܠܗ أزمة أغادير، ܥܕܝܐ ܕܐܓܕܝܪ. ܡܘܕܝ ܗܘܐ؟ ܐܝܓܗ ܕܟܠܐ ܗܘܐ ܠܗ ܐܠܡܢܝܐ ܕܪܩܘܒܠ ܥܒܪܬܐ ܕܣܦܝܢ̈ܐ ܩܪܘܝܐ ܦܪܢܣܝ̈ܐ ܠܡܝܢܐ ܕܡܪܟܫ. ܝܥܢܝ ܠܐ ܩܒܠܐ ܩܕ ܥܒܪܝ ܗܘܘ ܐܢܐ سفن الحربية الفرنسية ܓܘ ܡܝܢܐ ܕܡܪܟܫ، خاصة ܡܪ ܒܬܪ ܦܝܫܠܗ ܐܠܗ ܗܢܝܢܐ ܩܢܘܡܝܐ ܓܘ ܡܪܟܫ. ܝܥܢܝ ܦܐ ܐܠܡܢܝܐ ܐܝܬ ܗܘܐ ܠܗ ܚܕܟܡܐ مصالح الاقتصادية ܓܘ ܡܪܟܫ، ܬܐ ܡܘܕܝ؟ ܣܒܒ ܣܚܒܪܬܐ ܕܐܘ ܐܡܦܪܛܘܪ ܕܝܗ ܘܝܠܝܡ ܬܪܝܢܐ ܩܐ ܡܪܟܫ ܒܫܢܬܐ ܕ1905. ܐܠܐ ܦܪܢܣܐ ܥܒܝܕ ܠܗ، ܝܥܢܝ ܡܣܬܡܪܚ، ܥܒܝܕ ܠܗ ساومت ܥܡ ܐܠܡܢܝܐ، ܝܥܢܝ ܫܩܝܠܐ ܠܗ ܝܗܘܐ ܫܒܝܩ ܠܗ ܩܠܐ ܠܦܢܝܬܐ ܡܪܙܝܬܐ ܓܘ ܟܘܢܓܘ. ܝܥܢܝ ܦܪܢܣܐ ܥܒܝܕܬܐ ܠܗ انسحاب، ܐܡܪܬܐ ܠܗ مناطق ܕܟܘܢܓܘ ܕܝܚܐ ܩܐ ܐܠܡܢܝܐ، ܘܩܕ ܦܪܢܣܐ، ܝܥܢܝ ܐܠܡܢܝܐ ܓܪܫܝ ܗܘܘ ܫܒܩܝ ܗܘܘ ܠܗ ܡܪܟܫ ܩܐ ܦܪܢܣܝ̈ܐ. ܘܫܒܝܩ ܠܗ ܦܪܢܣܐ ܕܡܨܝܐ ܡܢ ܡܝܕܥܬܐ ܕܢܛܘܪܘܬܐ، ܝܥܢܝ ܦܪܢܣܐ ܥܒܕܐ ܠܗ ܢܛܘܪܘܬܐ ܕܝܗ، ܡܝܕܘܥܐ ܠܗ ܢܛܘܪܘܬܐ ܕܝܗ ܥܠ ܡܪܟܫ ܫܢܬܐ ܕ1912. ܦܐ ܐܝ ܥܕܢܐ ܒܪܝܐ ܝܠܗ ܚܕ ܩܘܡܐ ܝܗܘܐ ܩܘܡܐ ܕܦܐܣ. ܐܘܐ ܩܘܡܐ ܕܦܐܣ ܡܘܕܝ ܝܠܗ؟ ܝܠܗ ܩܘܡܐ ܕܒܪܐ ܠܗ ܓܘ مغرب ܕܪܩܘܒܠ ܡܫܥܡܪ̈ܢܐ ܦܪܢܣܝ̈ܐ ܒܫܢܬܐ ܕܟܡܐ؟ ܫܢܬܐ ܕ1912. ܚܒܝܫ ܠܗ ܦܢܝܬܐ ܪܘܝܚܐ ܦܪܝܫܐ ܡܢ مغرب، ܘܐܬܝܐ ܝܠܗ ܐܠܗ ܪܒܐ ܩܪܒܬܢ̈ܐ ܡܢ ܕܐܟܐ ܡܢ ܦܢܝܬܐ ܕܛܘܪ̈ܢܐ ܕܐܛܠܣ. ܐܠܐ ܦܪܢܣܝ̈ܐ ܡܨܝܐ ܠܗ ܡܢ ܡܕܥܟܬܐ ܕܩܘܡܐ ܦܩܘܕܘܬܐ ܕܦܝܪ ܠܝܘܢܝ. ܝܥܢܝ ܡܨܝܐ ܝܠܗ ܦܪܩܝ ܡܢ ܕܐܘܐ ܩܘܡܐ ܕܦܐܣ ܕܝܗܘܐ ܫܢܬܐ 1912، ܦܩܘܕܘܬܐ ܕܦܝܪ ܠܝܘܢܝ. ܒܬܪ ܩܪܒܐ ܬܒܝܠܝܐ ܩܕܡܝܐ ܫܩܝܠ ܠܗ ܐܢܝ محمد عبد الكريم خطابي ܪܫܢܘܬܐ ܕܙܘܥܐ ܕܥܘܙܝܐ ܓܘ مغرب، ܘܒܪܝܐ ܝܠܗ ܚܕ ܩܪܒܐ ܝܗܘܐ ܩܪܒܐ ܕܐܢܘܐܠ. ܩܪܒܐ ܕܐܢܘܐܠ ܝܠܗ ܩܪܒܐ ܕܒܪܐ ܠܗ ܒܝܠ ܚܝܠܘ̈ܬܐ ܕعبد الكريم خطابي، ܚܝܠܘ̈ܬܐ ܐܣܦܢܝ̈ܐ، ܐܝܡܐ ܓܘ ܫܢܬܐ ܕ1921. ܙܓܐ ܠܗ ܚܝܠܘ̈ܬܐ ܕعبد الكريم خطابي ܥܠ ܚܝܠܘ̈ܬܐ ܕعبد الكريم خطابي ܥܠ ܚܝܠܘ̈ܬܐ ܕܐܣܦܢܝ̈ܐ، ܫܘܬܐܣ ܠܗ ܩܘܛܢܝܘܬܐ ܛܪܝܦܐ. ܐܝܓܗ ܕܝܠܗ ܡܫܘܬܐܣܐ ܠܗ ܐܝܐ ܩܘܛܢܝܘܬܐ ܛܪܝܦܐ، ܚܙܚ ܡܘܕܝ ܗܘܐ ܥܠܬܐ ܕܢܦܠܬܐ ܕܐܝܐ ܩܘܛܢܝܘܬܐ ܛܪܝܦܐ. ܡܢܕܝ ܩܕܡܝܐ ܐܡܪܐ ܝܠܗ ܐܝܐ ܩܘܛܢܝܘܬܐ ܛܪܝܦܐ ܡܣܘܩܒܠܬܐ ܝܠܗ ܬܪܝ ܚܝܠ̈ܐ ܓܘܪ̈ܐ بنفس ܥܕܢܐ، ܝܗܘܐ ܦܪܢܣܐ ܘܐܣܦܢܝܐ. ܫܒܘܩ ܡܢ ܗܝܪܬܐ ܕܐܡܪܝܟܐ. ܡܢܕܝ ܬܪܝ، ܦܪܢܣܝ̈ܐ ܡܦܠܘܚܐ ܗܘܘ ܗܝܪ̈ܝܬܐ، امتدادات ܓܘܪ̈ܐ، ܩܕ ܟܠܐ ܗܘܐ ܕܪܩܘܒܠ ܕܐܢܐ، ܝܥܢܝ ܕܐܢܐ ܥܪ̈ܒܝܐ. ܗܪ ܗܕܟ ܚܕܟܡܐ ܡܢ ܕܐܢܐ ܫܠܝܛ̈ܐ ܡܓܪܒܝ̈ܐ ܟܠܝܐ ܗܘܘ ܕܪܩܘܒܠ عبد الكريم خطابي، ܘܟܠܝܐ ܗܘܘ ܡܢ ܡܫܥܡܪ̈ܢܐ. ܗܪ ܗܕܟ ܦܠܚܬܐ ܩܡ ܫܢܝܬܐ ܕܩܘܡܝ̈ܐ ܒܝܗܒܠܬܝܗܝ ܫܠܝܛ̈ܐ. ܝܥܢܝ ܐܟܐ ܩܡ ܡܫܢܝܬܐ، ܝܥܢܝ ܡܘܕܝ ܡܐܟ ܕܒܥܝܬ ܥܒܕܐ تقدير ܩܐ ܕܐܢܐ ثوار ܡܪܐ ܕܝܩܚ استقلال ذاتي. ܦܐ ܐܘ عبد الكريم خطابي ܣܦܘܝ ܠܗ ܠܓܢܗ ܫܢܬܐ 1926، ܦܝܫܐ ܝܠܗ ܥܒܝܕܐ ܐܟ ܣܘܪܝܐ، ܦܝܫܐ ܝܠܗ ܥܒܝܕܐ نفي ܩܐ ܓܙܪܬܐ ܕܪܝܘܢܝܘܢ، ܐܟܐ ܢܦܠܐ ܗܘܐ ܓܘ ܐܘܩܝܢܘܣܐ ܗܢܕܝܐ. ܘܗܠ ܫܢܬܐ ܕ1937 ܟܡ ܫܘܢܝܐ ܠܗ ܠܦܪܢܣܐ ܘܡܝܬܐ ܝܠܗ ܒܬܪ ܕܐܝܓܗ ܓܘ ܡܨܪܝܢ. ܕܐܬܚ ܩܕܝܡܘܬܐ ܥܠ ܨܒܘܬܐ ܦܠܣܛܝܢܝܬܐ. ܟܒܝܫ ܠܗ ܚܝܠܘ̈ܬܐ ܒܪܝܛܢܝ̈ܐ ܠܦܠܣܛܝܢ ܦܩܘܕܘܬܐ ܕܐܢܝ، ܦܩܘܕܘܬܐ ܕܓܢܪܠ ܐܠܢܒܝ ܒܫܢܬܐ ܕ1917. ܟܕ ܝܗܘܐ ܒܕܥܒܪ ܡܢܬܐ ܡܢ ܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܦܠܣܛܝܢ ܝܗܘܐ ܡܢܬܐ ܡܢ ܐܘܚܕܢܘܬܐ ܥܘܬܡܢܝܬܐ. ܘܦܐ ܩܝܡܐ ܝܠܗ ܚܕ ܙܘܥܐ ܨܗܝܘܢܝܐ، ܙܘܥܐ ܛܘܗܡܝܐ، ܬܘܕܝܬܢܝܐ، ܣܝܣܝܐ، ܫܘܥܡܪܝܐ، ܪܘܚܬܢܝܐ. ܡܘܕܝ ܝܢ ܢܝܫܐ ܕܝܗ ܟܦܫ ܗܘܐ ܠܗ ܟܠܗ ܝܗܘܕܝ̈ܐ ܓܘ ܦܠܣܛܝܢ، ܬܥܒܕ ܗܘܐ ܠܗ ܚܕ ܚܘܟܡܐ، ܓܪܘܒܐ ܩܕ ܥܒܕܝ ܗܘܐ ܠܗ ܚܕ ܚܘܟܡܐ. ܡܨܐ ܠܗ ܙܘܥܐ ܨܗܝܘܢܝܐ ܒܚܘܢܣܢܘܬܐ ܒܪܝܛܢܝܐ ܩܕ ܡܦܠܛܝ ܗܘܐ ܚܕ ܩܘܠܐ، ܝܗܘܐ ܩܘܠܐ ܕܒܠܦܘܪ. ܐܘܐ ܩܘܠܐ ܕܒܠܦܘܪ ܐܝܡܢ ܝܠܗ ܦܝܫܐ ܡܦܘܠܛܐ؟ ܦܝܫܐ ܝܠܗ ܡܦܘܠܛܐ ܫܢܬܐ ܕ1917 ܒܝܕ ܐܪܬܘܪ ܓܝܡܣ، ܕܝܗܘܐ وزير خارجية ܒܪܝܛܢܝܐ، ܘܒܬܪ ܥܘܕܪܢܐ ܐܠܗ ܟܠ ܡܢ ܐܡܪܝܟܐ ܘܦܪܢܣܐ ܘܐܝܛܠܝܐ. ܒܬ ܚܙܚ ܡܘܕܝ ܗܘܐ ܚܒܝܫܬܐ ܕܩܘܠܐ ܕܒܠܦܘܪ. ܩܘܠܐ ܕܒܠܦܘܪ ܚܙܚ ܡܘܕܝ ܚܒܝܫܬܐ ܕܝܗ. ܐܡܪܐ ܝܠܗ ܫܘܠܛܢܐ ܕܡܠܟܐ ܚܝܪܐ ܗܘܐ بعطف ܒܥܝܐ ܡܫܬܐܣܝ ܗܘܐ ܚܕ ܐܬܪܐ ܐܘܡܬܢܝܐ ܩܐ ܥܡܐ ܝܗܘܕܝܐ ܓܘ ܦܠܣܛܝܢ. ܗܪ ܗܕܟ ܐܡܪܐ ܠܐ ܥܒܪܝ ܠܐ ܥܒܕܝ ܐܦ ܚܕ ܦܘܠܚܢܐ ܫܩܠܐ ܒܙܕܩܐ ܡܕܝܢܝܐ. ܝܥܢܝ ܐܟܐ ܒܐܡܪܐ ܝܠܗ ܠܝܬ ܗܘܐ ܠܗ ܫܘܠܐ، ܐܢܐ ܡܫܬܐܣܝ ܗܘܘ ܚܕ ܐܬܪܐ ܕܝܗܘܕܝ̈ܐ ܘܠܝܬ ܗܘܐ ܠܗ علاقة ܒܥܪ̈ܒܝܐ، ܒܐܢܫ̈ܐ ܐܚܪ̈ܢܐ ܕܚܝܝ ܗܘܘ ܬܡܐ ܓܘ فلسطين. ܘܠܐ ܙܕܩܐ ܘܟܢܝܬܐ ܐܝܬ ܠܗ ܝܗܘܕܝ̈ܐ ܓܘ ܚܕܢܘ̈ܬܐ ܐܚܪ̈ܢܐ. ܝܥܢܝ ܝܗܘܕܝ̈ܐ ܠܝܬ ܗܘܐ ܠܗ علاقة ܩܕ ܡܕܚܠܝ ܗܘܘ ܓܘ ܐܝܟܢܝܘܬܐ ܕܐܢ ܐܚܪ̈ܢܐ. ܒܬܪ ܩܝܡ ܠܗ ܒܪܝܛܢܝܐ، ܒܐܡܪܐ ܝܠܗ ܡܘܬܒܬܐ ܕܬܚܠܦܢܘܬܐ ܒܪܝܛܢܝܬܐ. ܝܥܢܝ ܡܘܬܒܐ ܝܠܗ انتداب ܠܒܪܝܛܢܝܐ على فلسطين ܫܢܬܐ ܕܟܡܐ؟ ܫܢܬܐ 1920. ܝܗܘܐ ܚܕܐ ܐܘܪܚܐ ܩܐ ܬܡܡܬܐ ܕܐܘܐ ܩܘܠܐ ܕܒܠܦܘܪ. ܘܡܝܢ ܠܗ ܬܚܠܦܢܘܬܐ على فلسطين ܗܠ ܫܢܬܐ ܕ1948، ܐܝܓܗ ܕܝܠܗ ܩܝܡܬܐ ܐܘܚܕܢܘܬܐ ܕܝܣܪܝܠ ܥܠ ܐܪܥܐ ܕفلسطين. ܝܥܢܝ ܕܝܠܗ ܐܝܐ ܫܘܬܐܣܐ دولة ܕܝܣܪܝܠ 1948 ܓܘ فلسطين. ܚܙܚ ܡܘܕܝ ܗܘܐ ܐܢ ܩܘܡ̈ܐ ܦܠܣܛܝܢܝ̈ܐ ܒܝܠ ܬܪܘܝ ܩܪ̈ܒܐ ܕ1920، 1939. ܐܝܬ ܗܘܐ ܠܢ ܩܘܡܐ ܕ1921 ܕܝܠܗ ܩܝܡܐ ܓܘ ܝܪܚܐ ܕ5، ܝܠܗ ܚܕ ܩܘܡܐ، ܓܘ ܕܐܘܐ ܩܘܡܐ ܡܬܘܝܐ ܝܠܗ ܚܕܐ ܣܝܥܬܐ. ܡܘܕܝ ܫܡܐ ܕܐܝ ܣܝܥܬܐ؟ ܝܗܘܐ ܗܘܐ Highcroft، ܟܕ ܐܝܐ Highcroft ܝܗܘܐ ܗܘܐ ܣܝܥܬܐ ܕܡܛܘܪܣܠܐ ܫܠܝܛܐ ܒܪܝܛܢܝܐ، ܦܝܫ ܠܗ ܡܫܘܕܪܬܐ ܠفلسطين ܩܐ ܕܪܫܬܐ ܕܥܠܬ̈ܐ ܕܫܦܝܬ̈ܐ ܕܡܝܣ. ܝܥܢܝ ܝܗܘܐ ܗܘܐ ܫܘܬܐܣܬܐ ܐܝܐ ܣܝܥܬܐ ܕHighcroft ܒܬܪ ܥܠܬ̈ܐ ܕܫܦܝܬ̈ܐ ܕܡܝܣ. ܚܙܚ ܡܘܕܝ ܗܘܐ ܥܠܬ̈ܐ ܕܫܦܝܬ̈ܐ ܕܡܝܣ. ܒܐܡܪܐ سياسة ܫܘܠܛܢܐ ܢܝܫܐ ܝܗܘܐ ܫܘܬܐܣܬܐ ܕܐܬܪܐ ܐܘܡܬܢܝܐ ܩܐ ܝܗܘܕܝ̈ܐ. ܝܥܢܝ ܒܥܝܢ ܛܪܣܝ ܗܘܘ ܚܕ ܐܬܪܐ ܐܘܡܬܢܝܐ ܩܐ ܝܗܘܕܝ̈ܐ. ܣܢܕܬܐ ܕܫܘܠܛܢܐ ܡܛܟܣܬܐ ܨܗܝܘܢܝܬܐ ܬܒܝܠܝܬܐ. ܝܥܢܝ حكومة ܝܗܘܐ ܣܢܕܐ ܩܐ حكومة الصهيونية الدولية، ܘܒܥܝ ܗܘܘ ܡܫܚܠܦܝ ܗܘܘ ܠܗ ܐܘܐ ܛܟܣܐ، ܝܥܢܝ ܡܢ ܘܟܠܘܐ ܕܪܩܘܒܠ ܥܪ̈ܒܝܐ. ܪܫܡܐ ܝܠܗ ܚܕ ܡܢܝܢܐ ܓܘܪܐ ܡܢ ܨܗܝܘܢܝ̈ܐ ܓܘ وظائف الدولة، ܘܐܡܝܪܢ ܘܐܬܝܬܐ ܕܡܘܬܝܐ ܝܠܗ مهاجرين ܝܗܘܕܝ̈ܐ ܠفلسطين ܕܠܐ ܬܘܪܩܠܐ. ܝܥܢܝ ܡܘܬܝܐ ܝܠܗ بدون أي عرقلة، ܡܘܪ ܠܗ ܬܡܐ. ܚܪܬܐ ܐܝܬ ܗܘܐ ܚܕ ܩܘܡܐ ܐܚܪܢܐ ܝܗܘܐ ܗܘܐ ܩܘܡܐ ܕܒܪܩ، ܝܗܘܐ ܗܘܐ ܓܘ 14 ܐܒ 1929، ܟܕ 6000 ܝܗܘܕܝ̈ܐ، ܟܠ أكثر شي ܡܢܗ ܝܗܘܐ ܗܘܐ تابع ܕܐܝܐ منظمة مكانة الإرهابية، ܥܒܝܕܐ ܝܠܗ ܚܕܐ مظاهرة ܓܘ تل أبيب، ܘܟܠܝܐ ܝܗܘܐ ܡܨܘܬܐ ܠܥܪ̈ܒܝܐ، ܒܬܪ ܝܘܡܐ ܕܒܬܪ ܕܝܪܐ ܝܠܗ ܥܪ̈ܒܝܐ، ܥܒܝܕܐ ܝܠܗ القدس ܨܘܒ ܒܪܩ، ܘܚܪܬܐ ܒܬܪ ܝܘܡܐ ܕܒܬܪ ܝܗܘܐ ܗܘܐ ܥܪܘܒܬܐ ܘܝܗܘܐ ܗܘܐ عيد المولد النبوي ܐܡܪܚ ܗܘܐ، ܘܒܪܝܐ ܝܠܗ ܫܪܐ ܒܝܠ ܥܪ̈ܒܝܐ ܘܝܗܘܕܝ̈ܐ، ܐܠܐ شرطة ܒܨܝܐ ܝܠܗ ܡܦܪܩܝ ܠܗ، ܚܪܬܐ ܗܘܝܐ ܝܠܗ ܗܝ تصادمات ܐܚܪ̈ܢܐ ܓܘ قدس، ܓܘ نابلس، ܘܓܘ خليل، ܘܓܘ يافا، ܘܓܘ حيفا، ܘܗܘܝܐ ܝܠܗ ܟܕܫܝܬܐ ܣܦܚܝܬܐ ܕܡܝܝܐ. ܦܐܦ ܐܟܐ ܡܫܕܘܪܐ ܝܠܗ ܚܕܐ ܣܝܥܬܐ ܒܪܝܛܢܝܐ ܝܗܘܐ ܣܝܥܬܐ ܕشو، ܝܠܗ ܣܝܥܬܐ ܕܡܫܘܕܪܐ ܠܗ ܫܘܠܛܢܐ ܒܪܝܛܢܝܐ ܠفلسطين، ܩܐ ܕܪܫܬܐ ܕܥܠܬ̈ܐ ܕܩܘܡܐ ܕܒܪܩ ܫܢܬܐ ܕܟܡܐ؟ 1929. ܐܠܐ ܡܚܫܚܝܬܝܗܝ ܠܐ ܦܝܫ ܠܗ ܫܡܝܥܐ، ܣܒܒ ܡܘܕܝ؟ ܡܘܚܫܚ ܠܗ ܬܚܦܬܐ ܕܓܠܘܬܐ ܝܗܘܕܝܬܐ ܠفلسطين، ܡܟܠܝܬܐ ܕܡܫܢܝܬܐ ܕܐܪܥܬܐ ܝܗܘܕܝ̈ܐ، ܥܪܒܢܘܬܐ ܠܙܕܩ̈ܐ ܦܠܣܛܝܢܝ̈ܐ. ܝܥܢܝ ܐܢܐ ܒܥܝ ܗܘܘ ܡܬܝ ܗܘܘ ܐܢܐ ܡܢܕܝܢ̈ܐ. ܚܪܬܐ ܕܐܬܚ ܚܙܚ ܥܠܬ̈ܐ ܕܠܐ ܡܢܬܝܬܐ ܕܐܘܐ ܩܘܡܐ ܕܒܪܩ 1929. ܥܪܝܒܘܬܐ ܕܦܩܘܕܘܬܐ ܩܘܡܝܬܐ ܓܘ ܙܘܥܐ، ܝܥܢܝ ܠܝܬ ܗܘܐ ܠܗ غياب ܐܡܪܚ القيادة ܓܘ حركة القومية، ضعف الثورة، ܡܢܕܝ ܬܠܬܐ ܝܗܘܐ غياب التخطيط، ܩܕ تخطيط ܠܝܬ ܗܘܐ ܠܗ، وسيادة ܐܡܪܚ التخطيط وتقديس وعفوية وإهمال بتنظيم الجماهير وتسليحها. ܝܥܢܝ ܠܝܬ ܗܘܐ ܠܗ ܚܕ تخطيط، ܗܪ ܗܕܟ ܡܘܬܒ ܠܗ ܦܩܘܕܘܬܐ ܕܫܘܥܡܪܐ ܒܪܝܛܢܝܐ ܥܠ ܕܘܐ ܪܫܢ. ܝܥܢܝ ܐܢܐ ܟܠܝܐ ܝܠܗ ܩܕ الاستعمار البريطاني ܝܗܘܐ العدو ܕܝܗ الرئيسي. ܗܪ ܗܕܟ غياب التنظيم القومي الثوري. ܗܪ ܗܕܟ موقف ܐܚܪܢܐ العالمي ܩܕ ܟܠܗ ܝܠܗ ܟܠܝܐ ܕܪܩܘܒܠ ܥܪ̈ܒܝܐ ܘܝܗܘܐ ܗܘܐ ܡܢ ܦܠܣܛܝܢܝ̈ܐ. ܕܐܬܚ ܚܙܚ ܐܝܬ ܗܘܐ ܠܢ ܦܨܬܐ ܐܚܪܬܐ ܫܢܬܐ 1933. ܡܘܕܝ ܒܥܝܬ ܥܡ ܥܪ̈ܒܝܐ ܡܬܟܠܝܢ̈ܐ ܓܘ فلسطين ܡܢ ܦܨܬܐ ܕ1933؟ ܐܡܪܐ ܡܢܕܝ ܩܕܡܝܐ ܓܪܓ ܡܟܠܝ ܗܘܐ ܠܗ ܐܝܐ هجرة الإسرائيلية لفلسطين، ܩܝܡܐ ܝܠܗ ܡܦܘܠܛܐ ܝܠܗ قانون ܕܡܟܠܝ ܡܫܢܝܬܐ ܕملكية الأرض ܡܢ ܥܪ̈ܒܝܐ ܩܐ ܝܗܘܕܝ̈ܐ، ܡܛܪܣܝ ܗܘܐ ܚܕܐ حكومة وطنية ܕܗܘܝܐ ܗܘܐ مسؤولة، ܩܐ ܡܘܬܒܐ ܡܫܘܬܦܝ ܓܘܗ ܐܢܫ̈ܐ ܕܐܬܪܐ ܒܘܬ ܒܚܡܘܬܐ ܡܢܝܢܝܬܐ. ܕܐܬܚ ܚܙܚ ܐܝܬܠܢ ܚܪܬܐ ܐܝܬ ܗܘܐ ܠܢ ܐܟܐ ܕܐܗܐ ܣܝܥܬܐ ܦܝܫܐ ܝܠܗ ܡܫܘܬܐܣܬܐ ܝܗܘܐ، ܕܐܗܐ ܣܝܥܬܐ ܦܝܫܐ ܝܠܗ ܡܫܘܬܐܣܬܐ ܝܗܘܐ ܣܝܥܬܐ ܕܒܝܠ، ܝܠܗ ܣܝܥܬܐ ܕܡܫܘܕܪܐ ܠܗ ܒܪܝܛܢܝܐ ܠܦܠܣܛܝܢ ܩܕ ܥܒܕܝ ܗܘܘ دراسة ܩܘܡܐ ܕܫܢܬܐ ܕ1936، ܘܡܘܝܕܥ ܠܗ ܣܝܥܬܐ ܓܘ ܬܫܪܪܐ ܕܝܗ ܥܠܬܐ ܕܩܘܡܐ ܕܥܪܝ، ܕܡܘܕܝ ܗܘܐ ܡܪܐ ܡܘܕܝ ܗܘܐ ܥܠܬܐ ܕܩܘܡܐ حسب ܕܐܝܐ ܣܝܥܬܐ، ܫܪܝܬܐ ܥܠܬܐ ܕܩܘܡܐ ܕܥܪܝ ܠܚܘܒܐ ܕܥܪܒܝܐ ܩܢܝܬܐ، ܝܥܢܝ ܥܪܒܝܐ ܒܥܝܬܐ ܗܘܐ ܠܗ ܫܠܝܛܘܬܐ ܒܝܬܐ ܐܘܡܬܢܝܬܐ، ܙܕܘܥܬܝܗܝ ܣܢܝܕܝ، ܝܥܢܝ ܣܢܝܐ ܗܘܐ ܩܕ ܡܬܪܣܝ ܗܘܘ ܐܬܪܐ ܐܘܡܬܢܝܐ ܠܝܗܘܕܝ̈ܐ. ܣܝܥܬܐ ܡܘܚܫܚ ܠܗ ܦܠܚܬܐ ܕܦܠܣܛܝܢ، ܝܥܢܝ ܡܪܐ ܦܠܚܐ ܦܠܣܛܝܢ ܝܠܗ ܚܕ حل ܠܦܪܩܬܐ ܕܟܫܦܐ ܥܪܒܝܐ ܨܗܝܘܢܝܐ. ܘܚܪܬܐ ܦܝܫܐ ܝܠܗ ܩܛܝܪܐ ܚܕ ܠܘܡܕܐ ܥܪܒܝܐ ܡܚܝܕܐ ܓܘ ܒܠܘܕܐ ܡܙܘܪܝܐ ܒܫܢܬܐ ܕ1937، ܡܟܪܬܐ ܕܚܘܟܡܐ، ܝܥܢܝ خطة ܕܐܝܐ ܠܐ ܡܢܬܝܬܐ ܕܩܘܡܐ ܕ1936. ܚܙܚ ܡܘܕܝ ܥܠܬܐ ܕܠܐ ܡܢܬܝܬܐ ܕܝܗ. ܝܗܘܐ ܚܕ ܠܐ ܫܘܝܘܬܐ ܒܝܠ ܩܘܡܝ̈ܐ ܥܠ ܕܒܒܐ ܐܡܦܪܝܠܝܐ. ܝܥܢܝ ܠܝܬ ܗܘܐ ܫܘܝܘܬܐ ܩܕ ܐܢܐ ܦܠܣܛܝܢܝ̈ܐ ܝܗܘܕܝ̈ܐ ܝܗܘܘ ܒܘܫ ܚܝܠܢ̈ܐ ܡܢ ܟܠܗ ܓܒܢ̈ܐ. ܗܪ ܗܕܟ ܝܗܘܐ ܡܘܕܝ ܩܕ ܐܝܟܢܝܘܬܐ ܦܠܚܬܐ ܒܣܬܪܝܘܬܐ، ܝܥܢܝ ܦܠܣܛܝܢ ܝܗܘܐ ܙܒܘܢܐ ܐܬܪܐ ܥܪܒܝܐ ܡܪܐ ܝܠܗ ܠܐ ܝܠܗ ܡܗܘܪܐ ܩܐ ܦܠܣܛܝܢ، ܘܐܢܐ ܡܠܟ̈ܐ ܡܪܐ ܝܠܗ، ܝܥܢܝ ܟܠܝܐ ܝܠܗ ܒܣ ܡܦܪܘܓܐ ܒܝܕ قضية الفلسطينية. ܗܪ ܗܕܟ ܦܩܘܕܘܬܐ ܦܠܣܛܝܢܝܬܐ ܐܘܟܪܢܝܬܐ ܓܘܪܬܐ ܠܐ ܝܗܘܐ ܒܫܘܝܐ ܕܓܕܫܐ. ܝܥܢܝ القيادة الفلسطينية ܠܐ ܗܘܐ ܒܡܨܬ ܐܡܪܚ ܒܓܕ المقام، ܝܥܢܝ ܠܐ ܗܘܐ ܒܫܘܝܐ ܕܗܘ ܓܕܫܐ. ܗܪ ܗܕܟ ܡܢ ܦܠܛܐ ܕܦܩܘܕܘܬܐ ܒܣܬܪܝܘܬܐ ܪܝܒܘܬܐ ܬܐܘܪܝܐ. ܝܥܢܝ ܠܝܬ ܗܘܐ ܠܗ نظرية قومية، ܘܠܝܬ ܗܘܐ ܠܗ ܐܢ ܛܘܟܣ̈ܐ ܩܘܛܢܝ̈ܐ ܪܘܝܚ̈ܐ، ܘܟܝܢܘܬܐ ܕܐܘܦܩ̈ܐ ܛܒܩܝ̈ܐ ܘܣܝܣܝ̈ܐ، ܘܦܩܘܕܘܬܐ ܠܐ ܡܗܘܝܪܐ ܡܩܡܬܐ ܕܐܣܘܪ̈ܐ ܡܪܦܝܪ̈ܐ. ܝܥܢܝ ܐܟܐ ܠܝܬ ܗܘܐ ܠܗ قيادة فلسطينية ܩܕ ܡܨܝܐ ܗܘܐ ܫܩܠܐ ܗܘܐ ܗܘܐ ܠܗ ܐܣܘܪ̈ܐ ܚܝܠܢ̈ܐ ܥܡ ܚܝܠܐ ܕܪܩܘܒܠܝܐ ܘܟܠܐ ܗܘܐ ܕܪܩܘܒܠ ܫܘܥܡܪܐ. ܦܗܠ ܐܟܐ ܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܢ، ܘܗܪ ܗܕܟ ܒܐܬܝܐ ܝܘܚ ܠܚܘܬܡܐ ܕܐܘܐ ܟܘܪܣܐ ܬܪܝܢܐ، ܗܪ ܗܕܟ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܟܬܒܐ ܕܣܕܪܐ ܬܪܥܣܝܪܝܐ ܣܦܪܝܐ، ܘܛܠܒܐ ܝܘܚ ܡܢ ܕܪܫܢ̈ܐ ܘܝܠܘܦ̈ܐ، ܐܢ ܐܝܬ ܗܘܐ ܠܢ ܚܕܟܡܐ ܦܘܕ̈ܐ ܒܬ ܡܦܚܠܝ ܠܢ، ܘܒܚܝܠܐ ܕܡܪܝܐ ܗܘܝܬܘܢ ܡܢܬܝܢ̈ܐ.